आप देख रहे हैं STV Ladakh, आवाज़ घर घर की। དང་པོ་ད་ངས་ལ་དྭགས་སི་མི་མང་ཚང་མ་ལ་ཏེ་ནེ་སུད་སི་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཨིན། ཨིན་ནའང་ཏེ་ནེ་དེ་རིང་པྲེས་ཀོན་ཕ་རེན་སི་པོ་ཏེ་ནེ་ཨིན་ན་ལོ་གསར་རི་སྐོར་ལ་ཏེ་ནེ་ད་ལོ་ང་ཏང་ངི་རྒྱས་པ་མ་ནེ་མི་རྩི་ཅེས་ཅོས་ཁན་བོ་ཏེ་ཞག་བན་ཅིག་སྔན་ལ་ང་ཏང་ཐག་བཅད་དེ་ཨིན། ཏེ་ནེ་ང་ཏང་ངི་CEC ས་བའི་ལས་ཁུངས་ལ་ཏེ་ནེ་མི་ཊིང་རྒྱས་པ་ཞིག་སོང་པིན་ང་ཏང་ཀའུན་སིལ་ལ་ལེ། ཏེ་ནེ་ཏེ་ནང་ང་ཏང་སི་ཊེག་ཧོལ་ཌར་ཚང་མ་བཞུགས་ཏེ་ཡོད་པིན། ཏེ་ནང་ཏེ་བོ་ཐག་བཅད་ཚར་པིན། འདི་ལ་ནེ་ཏེ་ནེ་ལོ་གསར་བོ་ང་ཏང་ལ་དྭགས་ལ་ཀོ་བིད་དི་ནད་པོ་ཡང་འཕེལ་ཨིན་ཡོད་ཅེས་པ་ལྟས་ཏེ་ཏེ་ནེ་མ་དུས་པ་མ་ནེ་མི་རྩི་ཅེས་ང་ཏང་ཐག་བཅད་དེ་ཨིན། ཏེ་ནེ་ཏེ་བོ་ཐག་བཅད་དང་ཅེས་པིན་ན་ཏེ་ནེ་ལ་ནང་པའི་ཚོགས་འདུ་སང་ཐུས་ཏེ་ཨིན། ཏེ་ནེ་ཏེ་ན་བའི་ནང་བཞིན་ང་ཞའི་ལ་དྭགས་སི་མི་མང་ཚང་མ་ལ་ཏེ་ནེ་ཞུ་བ་ཕུལ་ལད། ཏེ་ནེ་ད་ལོའི་ལོ་གསར་བོ་ང་ཏང་ངི་མ་རྒྱས་པ་ཅོས་ཏེ་རྩི་ཅེས་མ་ནོག་ལེ། མི་མང་པོ་འདུ་ཞུགས་ཅེས་མ་ནོག། ང་ཏང་ནང་གུན་ལ་ཏེ་ནེ་སྒོ་སྐར་ཁུང་ཚང་མ་གུན་ལ་གྲང་མོ་སོང་པ་ང་ཏང་བཀག་སྟེ་ཏེ་ནེ་ནང་ང་མི་མང་པོ་བཞུགས་སོ་ནོག་ལོ་གསར་གུན་ཟ་ནེ་ཏེ་ཟུག་མི་མཛད་ཅེས་ལེ། ཨིན་ནའང་རྟགས་རྟེན་འབྲེལ་ང་ཏང་ཚང་མ་མཛད་ཅེས་ཨིན་ནོག་ལེ། དཔེར་ན་ང་ཏང་ངི་ལ་སོལ་ཅེས་ཡོང་ནོག་ལེ། ཚེ་ཚེ་ཨ་སྟ་ཅེས་ཡོང་ནོག། ཏེ་ཙོགས་ལ་ཡུལ་སོ་སོ་རང་རང་ངི་ཡང་ཁྲིམས་སོ་སོ་ཡོད་ཀྱག། ཏེ་ཚང་མ་མཛད་ཅེས་ཨིན་ནོག། ཨིན་ནའང་མི་མང་པོ་མ་ནེ་འཛོམས་མ་བཅུག་ག་མཛད་ཅེས་ཨིན་ནོག་ལེ། ཏེ་བོ་ང་ཞའི་ཞུ་ཅེས་ཨིན། མ་ནེ་མ་མཛད་ཟེར་ཏེ་མ་ནོག་ལེ། ཏེ་བོ་ངའི་བསམ་པ་ཏེ་བོ་ང་ཏང་མཁྱེན་ཅེས་པོ་ཁག་ཅན་ཨིན་ནོག། ཏེ་ནེ་ལོ་གསར་ལ་ང་ཏང་མང་ཆེ་ཅི་ཆ་ནོག་ལེ། ཏེ་ནེ་ཕྱག་ག་མི་མང་པོ་འགྲུལ་ལ་ནོག། ཏེ་ནེ་ཚེས་པ་1་2་3་གུན་ལ་ཏེ་ནེ་ཕྱག་ག་ང་ཏང་ད་ལོ་མི་སྐྱོད་ཅེས་ཨིན་ནོག་ལེ། ཏེ་བོ་ང་ཏང་ཐག་བཅད་ཚར་ཏེ་ནོག། ཕྱག་ག་ཆ་ཏེ་ནེ་ང་ཏང་མི་མང་པོ་འཛོམས་མ་ནོག། ཏེ་ནེ་སྐྱེམས་འདོན་ནོག། ཏེ་ནེ་གྲང་མོ་སོང་པ་ནང་སྒོ་སྐར་ཁུང་བཅུག་སྟེ་ཏེ་ནེ་ང་ཏང་མི་མང་པོ་འདུག་ག་ཅིག། ཏེ་ནེ་མི་ཅིག་ཅིག་ག་ཏེ་ནང་ནེ་ཏེ་ནད་པོ་ཡོད་ན་ཏེ་ནད་པོ་ཚང་མ་སྦྱར་སྲིད་ཅེས་ཨིན་ནོག་ལེ། ཏེ་ནང་ནེ་ང་ཏང་ཏེ་ནེ་དག་ས་ཡི་ཀོ་བིད་དི་ཡང་སོ་མ་ཞིག་ཨིན་ནོག་ལེ། ཨོ་མི་ཀྲོན་ཟེར་ནང་ཏེ་བའང་ལ་དྭགས་ལ་ཏེ་ཡག་ང་ཏང་ལེབས་ཏེ་འདུག་ཟེར་ཏེ་ཚོར་ལེ། སུ་ཞིག་ཡང་ལེབས་ཏེ་ཡོད། སུ་ཞིག་ཡང་ཏེ་ནད་པོ་ཡོང་སྲིད་ཅེས་ཨིན་ནོག། ཏེ་ནད་པོ་སྦྱར་ར་ལ་ཏེ་ནེ་སྔོན་མ་ཀོ་བིད་རྙིང་པའི་སང་མ་ལ་མོ་ཨིན་ནོག། ཏེ་མ་མགྱོགས་པ་སྦྱར་ར་ནོག་མ་ནེ། ཏེ་བོ་མི་གཅིག་ག་ཡོངས་ཏེ་ན་ལེ་ཏེ་བོ་གཉིས་ཉི་མ་གཅིག་གཉིས་སི་ན་གཉིས་གྱུར་ནོག། གཉིས་པོ་བཞི་གྱུར་ནོག། བཞི་བོ་བརྒྱད། བརྒྱད་པོ་16། འོ་ཏེ་ཟུག་ག་རྒྱས་སིན་ཆ་ནོག། ཏེ་ཕི་ཡ་ད་ལོ་ཡི་ནད་ཡམས་པོ་ཏེ་ནེ་ཡི་སོ་མ་བོ་མ་འཇིགས་པ་ཅན་ཨིན་ནོག། ཏེ་ནེ་ནང་པའི་ཚོགས་འདུ་སེ་ཏེ་ནེ་ཡང་སྐྱར་ཏེ་ནེ་ལ་དྭགས་སི་མི་མང་ཚང་མ་ལ་ལ་དྭགས་སི་ཀ་རུ་བཞུགས་ཏེ་ཡོད་ནང་ཚང་མ་ལ་ང་ཞའི་ཞུ་བ་ཕུལ་ལད། ཏེ་ནེ་ང་ཏང་རང་ངི་ཏེ་ནེ་ཕན་ཐོགས་སི་ཕི་ཡ་ལ་རང་ངི་ང་ཏང་རང་ངི་ཟས་དེ་ཕི་ཡ་ང་ཏང་རང་ངི་ཁམས་བདེ་ཕི་ཡ་ཏེ་ནེ་ང་ཏང་ཏེ་ནེ་ཀོ་བིད་དི་ནང་ང་ཅི་ལ་ཞིག་མི་ཅོ་ཅེས་ཡོད་ཏེ་བོ་ཚང་མ་མི་མཛད་ཅེས་ལེ། མི་མང་པོ་མི་འདུ་ཅེས་ལེ། ཁ་རས་བཏང་སྟེ་བཞུགས་ཅེས་ལེ་དུས་རྒྱུན་ལེ། ཏེ་ན་བོ་ཙོགས་ཅི་ཞིག་ང་ཏང་གཞུང་ངི་ཕྱོགས་ནེ་བསླབ་བྱ་ཡོད་འགྲོ། ཏེ་བསླབ་བྱ་ཚང་མའི་ཀ་ང་ཏང་ལག་ལེན་ཅོ་ཅེས་སོ་མ་ཁག་ཅན་ཨིན་ནོག། ཏེ་ནེ་ཨིན་ནའང་ཨི་བོ་ང་ཞ་ཟེར་ར་ལ་བདེན་པ་བདེ་མོ་ཞིག་ཚོར་ར་མི་རག་ལེ། ཅི་ཞུ་ན་ན་ནིང་ཡང་ང་ཏང་ལོ་གསར་བོ་སྐྱིད་པོ་ཅོས་ཏེ་རྩི་མེན། ཨིན་ནའང་ད་ལོ་ཨི་བོ་ཏེ་ནེ་མ་རྒྱས་པ་ཅོས་ཏེ་མ་རྩི་ཟེར་ཅེས་ཟེར་ན་ང་ཞ་མ་དཀགས་པོ་རག། ཨིན་ནའང་ད་ཏེ་བོ་མི་ཟེར་ཁ་མེད་སོང་སྟེ་ནོག། ཅི་ཞུ་ན་ང་ཏང་ཨི་ནད་ཡམས་བོ་ཡོང་ང་ཡོང་ཏེ་ནེ་ང་ཏང་ཨི་ནད་པེ་ཀ་ནེ་ནམ་ཚུགས་པ་མི་ཐར། ཏེ་ནེ་ང་ཏང་ཚང་མ་ཤང་ཅོས་ཏེ་བཞུགས་ཅེས་པོ་ཏེ་ནེ་མ་ཁག་ཅན་ཨིན་ནོག། ཏེ་ཕི་ཡ་ངས་ཡང་སྐྱར་ལྡབས་ཏེ་ངེ་ཞ་ཏེ་བོ་ཞུ་ཡད་ལེ། ཏེ་ནེ་ཅི་ཀོ་བིད་དི་ཏེ་ནེ་ SOP ཡོད་འགྲོ། ཏེ་བོའི་ཀ་ཚང་མས་ལག་ལེན་ད་ལོ་ལོ་གསར་བུད་བུད་ང་ཏང་ཏེ་ཀ་ལག་ལེན་མཛད་ཅེས་ཨིན་ནོག། ཨིན་ན་བོ་ཚང་མ་ལ་ཞུ་བ་ཨིན། ད་ལེ་ང་ཏང་ལོ་གཞུང་ནེ་ཙོགས་ཨི་ཀ་ང་ཏང་ཚོགས་འདུ་སེ་ཀ་ཡ་ཏེ་ནེ་ཇོ་རིན་པོ་ཆེ་ཕྱག་སྐྱོད་ཅེས་ཚིར་ཀེ་ཡོང་ནོག། ཏེ་ནེ་ཚོགས་འདུ་སེ་ད་ལོ་ཀ་ཟུག་ཤེས་རྩི་ཅེས་ཨིན་ནོག་ལེ། ཨི་རྟགས་རྟེན་འབྲེལ་ཅིག་ཙ་རྩི་ཅེས་མ་ནེ་མ་ནོག། ཀ་ཟུག་ང་ཞའི་དག་ས་ཨི་ཀ་ཞུས་ལེ། ང་ཏང་རྟེན་འབྲེལ་མཛད་ཅེས་ཨིན་ནོག་ལེ། ཏེ་ན་ཙོགས་ལ་ང་ཏང་ངི་ཇོ་ཁང་ངི་ཀ་ང་ཏང་ལོ་གཞུང་རྟེན་འབྲེལ་མཛད་དོ་ནོག་ལེ། ང་ཏང་དར་ཆེན་སྤོ་འ་ནོག། ང་ཏང་ངི་ཏེ་ནེ་ཇོ་རིན་པོ་ཆེ་ཕྱག་གུག་གོ་ནོག། ཏེ་བོ་ང་ཞ་རང་ངི་ཨིན་ན་ང་ཏེ་ནེ་ལས་ཁུངས་སི་ནང་ལས་ཅོ་ཁན་ཙམ་ཞིག་ཏེ་ཚང་མས་མཛད་ཅེས་ཨིན་ནོག་ལེ། མི་མང་མང་པོ་ཨི་ཀ་མི་སྐྱོད་ཅེས་ཨིན་ནོག་ལེ། ཏེ་ནེ་ཅི་རྟགས་རྟེན་འབྲེལ་ཡོད་ཏེ་བོ་ང་ཞའི་ཏེ་ནེ་ཚེས་པ་1་གི་ཞག་ག་ང་ཞའི་ཅོ་ཅེས་ཨིན་ལེ། ཅི་མཛད་ཅེས་པོ་ཚང་མ་ལོ་གཞུང་ཙོགས་ལ་ལེ། ཨིན་ནའང་མི་མང་པོ་ཙམ་ཞིག་ཉན་ནའང་ཨི་ཀ་ང་ཞའི་མ་སྐྱོད་ཞུས་ཏེ་ཞུ་ཡད་ལེ། ཅི་ཞུ་ན་ང་ཏང་མི་མང་པོ་མ་འཛོམས་ཞུས་ཏེ་ནོག་ལེ། ཏེ་ཕི་ཡ་ཨི་ཀ་ང་ཞེ་དུས་པ་མ་ནེ་མེད་ཞུ་ད་ལོ། हमें 1 जनवरी तक 15,000 सब्सक्राइबर पूरे करने हैं, इसलिए हमारे चैनल को सब्सक्राइब करें। बने रहिए एसटीवी लद्दाख के साथ, आवाज़ घर घर की।